ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እት ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለሀላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም። ሓይሳም መተንሴት ክርን ሰእዮብ። ዮም 16 አቁስጡስ ሰነት 2019 ጅምዐት ቱ። ከናይ ዮም ክርን ሰእዮብ እግል ነንብት አክባር እግል እቅረእ እግልኩም። እትለን ለሐልፈያ ሰለስ ሰነት ምን ሐድ 200 እግል ልድረሶ እስክ ቻይና ለጌሰው ኤረትርይን ሰር ናዮም እት ብዕድ ድወል ልጁእ ክም ጠልበው ዔማታት አክባር ኢሪና ሐበረው። እሎም ምን ውዛረት ተዕሊም፣ ውዛረት ኻርጅየት፣ ውዛረት ዐማር ወጠን ወመክተብ ጀብህት ሸዕብየት እግል ድሞቅራጥየት ወዐዳለት እብ ዶል-ዶሉ እስክ ሲን እግል ልድረሶ ለጌሰው፣ ሰሮም ምህሮሆም ክም አትመመው፣ እት ብዕድ ድወል እግል ሊጊሶ በክት ለረክበው እት ገብኦ፣ ሰሮም ህዬ እስክ ኤረትርያ እንዴ ሳፍሮ፣ እት ገበይ ትራንዚት እንዴ ተርፈው እስክ ብዕድ ድወል ለሳፈረው ክምቶም ተአመረ። እብ ፍንቲት እብ ክጡጥ ጀው ምስር እግል ትራንዚት ለአትከረው ብዝሓም ምኖም እስክ ኡጋንዳ ክም ሀርበው ልትሀደግ ሀላ። እብ ዶል-ዶሉ እት ለትፈናተየ ድወል አውሮበ ወአሜሪካ እግል መድረሰት ለልትለአኮ ኤረትርይን እግል ልልጅኦ ተርፎ ክም ዐለው ወሸዕብየት ህዬ እሊ በክት ተዕሊም እሊ ምን ድወል አውሮበ ወአሜሪካ እንዴ በደለቱ፣ አስክ ከረ ሲን ወእማራት እግል ትንደእ ሌጠ ክም ቀረረት ልትአመር። ንዛም ሸዕብየት እብ ሰበብ ጭዉይ ሕክሙ፣ ብዝሓም ውዘራእ፣ ዲፕሎማሲይን፣ ሰሕፊይን፣ ፈናኔን፣ መስኡሊን ለትፈናተ መአሰሳት፣ ርያድይን፣ ለትፈናተው ሰብ መቅደረት ወዴሽ እብ ብዝሐ ክምሰል ለሀርም ምኑ ልትአመር። ሓይሳም መተንስየትና እግል እለ ሰዓት እላ ዱሉይ ለዐለ አክባር ዲብ እላ ታምም ሀላ። ነርሕብ ብኩም ሓይሳም መተንስየት ክርን ሰእዮብ። እግል ዮም ክልኦት መውዱዕ እንዴ ጸበጥነ ማጽአምኩም ህሌነ። ሰልፍ ለትሰምዕወ ሕክም ሐሽም ደገልል ደንጎበሁ በዳቱ እት ሐንቴ ለትብል አርእስ ለዳሌት ናይ ዮም ዘዐት ሰእዮብ ታ። ካልኣይ መውዱዕነ፣ መጅዘረት ዐዲ ሐንሴ ወግድለ ሸዐብ ቆሓይን ድድ ጀብሀት ወሸዕብየት እት ሐንቴ ለትብል አርእስ ለአዳላ ፍንቱይ መውዱዕ እት በርናምጅ መስኡል ምንቱ እግል ንቀድም እግልኩም ቱ። መታብዐት በኪተት ዲብ እምብል፣ አዜ እብ ዘዐት ሰእዮብ እግል ነአንብት። ሕክም ሐሽም ደገልል ደንጎበሁ በዳቱ። ጠቢዐት ለገብአ ልግበእ አርወሐት ለቡ መክሉቅ ልትወለድ፣ ልሽሕግ፣ ታክብ፣ ገንድል፣ ልስዔ ወለለእምቤ ልትመንቀሽ ወእት ደንጎበ ቤት አማኑ ለአቴ። እት ክእነ ለትመስል ሓለት፣ ለእብ ሰበብ ንእሹ እብርናሁ መንበሮ ለትሐይሉ ወድ ሚን አደም፣ ጾር ናይላ እብ ቅወቱ ለሀለ ሸባብ ገብእ። እት ግትመ፣ እብ ውላደ ዓረፈት ማሚ ልትበሀል ትመሰል። እሊ ላኪን፣ መስኡልየት ክምሰል ረፌዕ እንዴ ወዴከ ሐቆ ኢረቤካሁ፣ አማነት ካምለት እንዴ ከሬከ እቱ፣ ተጅሪበትከ ወአምርከ ምን ኢተወርሱ፣ ምስተቅበሉ እግል ልብኔ፣ ሴፈ ሰእዮብ ወደማነት ኖስ ምን ኢተተልዩ፣ ሰብ አከይ መቅሬሕ፣ አምበጠ ጥራይ ካፍል ሌጠ እንዴ ገብአ ትርፍ። እላ ሓለት እላ አክል ሕድ እግል ትትዋደሕ እግልነ፣ ረዪም እንዴ ይእንገይስ፣ እት ኖስነ ወሜርሐት ደውለትነ እግል ንፍሀመ ወነአምረ እንቀድር። ሰውረት ኤረትርያ እንዴ ትትበገስ፣ ምስል ኩሉ መታክላ ወመሻክላ፣ ሸባባት አንሶም ወተብዐቶም ምን ክል አማክን ወሐዘው እታ። ሐቆ ቃልየት ወዲመ እግል ተአቅብል ለኢትቀድር አርወሐት ደፍዐት እታ፣ እግላ ብጉሳም ለዐለው ሕርየት ሐቀቀው። እተ ገብእ ለዐለ ሕሩባት፣ ለበዲል ለአላበ አርወሐቶም ክምሰል ዳፍዖ ቃውያም ይዐለው። ምናተ፣ እብ እስትሽሃድ ለመጽእ ምስተቅበል ባሪህ በህለት፣ ሕርየት ሸዕቦም ትትረአዮም ሰበት ዐለት፣ ሞት ሐቴ ኢመስለት እቶም። ዐጄ ልርሄ እግለ እንዲኢኮን፣ ዐስር ወክድመ እስተሽህድ እት ልብሎ፣ ቅባእ ልሳት ጸላም ናደለው ከተዐወተው። ለእተ ወክድ ለሀይ ሸባባት ለዐለው ሜርሐት ጀብሀት ሸዕብየት፣ ዶሮም ነሰቆት ወወጅሆት እንዲኢኮን፣ ለእሳት ምን ቅሩብ ልስሑነ ይዐለው። ለእግደ ሒለተ ንዳል ለዐለት ሕርየት ወአወልወሎት ምን እስትዕማር ትብል ዐለት። እሊመ ልግበእ እት ኢኮን፣ ዶር ሜርሐት ወሰብ ገጽ ሐዋን ይዐለ። እግልሚ፣ አምበል ቃይድ ወሙወጅህ እት ሐርብ ኢኮን፣ እት ዓዲ መትመቃርሖትመ እግል ትትዐወት ኢትቀድር። በስ ለመሰአለት፣ መርሕ ለዐላ ወለ ልትመራሕ ባርህ ወጣልም እት እንቶም ቱልያም ዐለው። ሐቆ ታምም ተሕሪር አርድ ኤረትርያ ወአከዶት ስያደታ ለተሐሸመት ደውለት፣ ሸዐብ ወፍንቲይ ሸባባት ሰልፍ ለልሐዝዉ ምስተቅበል ሀለ ምን ገብእ፣ ስያደታ ለተዐቀበት፣ እብ ደስቱር ለልትመረሕ ሕክም ለትመልክ፣ ጡር ወሕሽምት፣ እብ ሰበብ እስትዕማር ላጂ ለዐለ ሸዐባ ለልሐድር እታ፣ ለትትፈረህ ወለትትረቀብ ደውለት እግል ተህሌ እግሎም ቱ። እሊ አህዳፍ ወሓዚ እሊ ላኪን፣ ሰበብ ሜርሐት ናይ ብዲር ጀብሀት ሸዕብየት ወናይ እዜ ጀብሀት ሸዕብየት እግል ድሞቅራጥየት ወዐዳለት፣ እሊ ኩሉ ምርኤ ከሰዐከ እንዴ ገብአ፣ ሕርየት ኤረትርያ ምክራያት ቀዌት። ሸባባት ኤረትርያ ወተሐንቴሆም ለባቅሎ እግሩዝ፣ ምስተቅበሎም ወምስተቅበል ወጠኖም ሰበት ጸልማታቶም፣ ምን እሳት ሓሪት ለተርፈው፣ ኤረትርያ ግራሆም ሀበዋ ወዳለ ዕንቱ ፈትሐት፣ እበ ለራክበ ገበይ አርወሐቱ እት ክልኤ እንዴ ወዳ፣ ሞት አው ሐዮት፣ እብ ሰሐራ ወአብሑር ሕዱድ ጸሩ ተዐዳ። እሊመ፣ ሕዱድ ጸሩ ዕዱይ ለሀላ በዐል በክት አምዕሉ ለተአከረቱ እት ኢኮን፣ ከም እሎም ምን ጃእር ሕክም ሸዕብየት እንዴ ለሀርቦ፣ እት አብሑር ወሰሐራ ምክራዮም ለትቀዌት ወድራር ዓሰ ወጋባት ለገብአው። ለምን ሓለት ገብር ለኢትትፈንቴ ዲባ ክሩያም ለህለው ለበዝሐው፣ እብ ስከሪ፣ ደቅጥ ደም ወብዕድ አምራድ አረይ እንዴ ገብአው፣ እብ ክምየት ናይ አድውየት ለልትሐረኮ ውዘራእ ወመንባሆም እስያስ፣ ጸገት እብር እንዴ ጸብጠው፣ እበ ልትመንቀሾ ህለው። እበ ረቢ ለኢነስአዩ ትንፋስ፣ እገሮም ሐቴ ሕፍረት ሻበት ለህሌት ደገልል፣ ምስተቅበል ሸዐብ ኤረትርያ እግል ለአስኒ ኢኮን፣ እግላመ ናይናቱ ለልቡሉ ሕዝብ ዌርሳይ አለቡ እንዴ ገብአ፣ አስክ ቀብር ልሽሕጎ እቡ ህለው። እሎም ታርፋም ለህለው እብ አጫብዕ ለልትዐለቦ ክምሰል ተመው ህዬ፣ ለዲብ እድንያ ለትመጣወረ ለአለበ ስሜት ግርም ራፍዐት ለህሌት ጀብሀት ሸዕብየት እግል ድሞቅራጥየት ወዐዳለት፣ ክምለ አዜ ተህጎግያ ለህሌት፣ ህድገ እግል ትትከሬ ክምቱ ሸክ አለቡ። ሸዐብ ወወጠኑ እብ ተጠውር ተክኖሎጂ ትትፌተት ለህሌት እዲነ፣ እምበል ለክፍ ወቀተል ብዕድ አምር ለአለቦም ደገልል እቦም እንዴ ለትመቃረሕ ኢኮን፣ እብ ዕልም ወተጠውር ተክኖሎጂ ምን አክልና ለልብልማ ሸባብ ሰብ መቅደረት እቦም እት ልትመርሖ ምን ለተዐወቶ ሰብ በክት ቶም። እሊ ዮም ምጅልስ ውዘራእ ልትበህል ላለ ሐሽም ደገልል፣ ጅምዕ እት እንቱ ለሻሀዳ፣ እምበል ዳር ደገልል ሚ ልትረአዩ ገብእ? ሕካም አቃሊም፣ ሙደራእ ምዴርያት፣ መስኡሊን ለትፈናተ መአሰሳት፣ እምበላ ለለተአስፍ ሕውነ ተዕሊሞም፣ ዕምሮም ዝያድ ሰብዒናት ሰበት ሀላ፣ ምስላት ኬለመት ሓለት መንበሮሆም ኢኮን፣ መስተቅበል ሸዐቦም ወደውለቶም፣ መስተቅበል ወውላድ ኖሶምመ ከማን አምራም ኢኮን። እሎም ሰብ ክርሲ ስሜት፣ እብ ረጀፋን ቀለም ሰኒ እግል ልጽበጦ ለኢቀድሮ፣ አካኖም ወተጅሪበቶም ኢኮን እግል ሸባብ እግል ለአውርሶ፣ እብ አፍባብ መክተቦም ከማን እግል ልሕለፎ ኢልሐዙ። ምን ክርሲሆም ሞት ሌጠ ለትፈንትዮም ሰብ ጨቢብ ተፍኪር፣ ሀደፎም ሺመት እት ኢኮን፣ እግል ምስተቅበል ኤረትርየ ወሸዐበ ሐቴ አምዕልመ ሐስባም ኢኮን። እሎም ደገልል እብሊ ጭዉይ ሕክሞም፣ ሸባባት ኤረትርያ አርድ እንዴ አምረረው እቱ፣ እት ዐለዮ እት ነብር፣ ህቶም አስክ አምዕል ሞቶም እት ክርሲሆም እንዴ ነሽፈው ዐድ አስክ ገበይ በዳ መርሐዋ። ሸዕብ ኤረትርያ ህዬ በክቱ እንዴ ሰና፣ ርሕም ጀብሀት ሸዕብየት መክን ሰበት ገብአ፣ እሎም እት አፍ አሬ ለህለው ደገልል ሕክሞም ምስሎም ጊማይ ፈጅር ክምሰል ገብእ ሸክ አለቡ። ሓይሳም መተንስየት ክርን ሰእዮብ። ሕክም ሐሽም ደገልል፣ ደንጎበሁ በዳቱ፣ እት ሐንቴ ለትብል አርእስ ለዳሌት ናይ ዮም ዘዐት ሰእዮብ ተ ለሰመ ጸንሐኩም ወዲብላ ታመት ህሌት። ጀለ ጀላሉ፣ ጀለ ጀላሉ፣ ጀለ ጀላሉ፣ ውዳይ ረቢ ወሐምዴ። ሸዐብና ለሳብት ኤማኑ ለከብዱ ማያት ኢትወዴ። ረቢ ልግበእ ዲባ ሜርሐት አስመራ፣ ረቢ ልግበእ ዲባ ሜርሐት አስመራ፣ አፍጉሮም ምን ዐድና አስራሮም ተአመራ። ሸዐብነ አሰፍረው፣ ዑለማነ ቃትለው፣ ወአቅሽሽቲ አሰረው፣ ሸባብ ምን ዐዱ አፍገረው። ሕክሞም ገብአ እብ ሞራ፣ ወፍትሖም ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው። ሰአል፣ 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 ሕናቱ ሰውረት ወዴና፣ ውላታ ገለት ፈዴና። ሕናቱ ሰውረት ሰአል፣ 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 ሕናቱ ሰውረት ወዴና፣ ውላታ እግለት ፈዴና። ሕናቱ ሰውረት ወዴና፣ ውላታ እግለት ፈዴና። ኤሪትርያ ዐድናታ፣ ዐድነ ዲበ ውህሌና። ምሽክነት ንዳልና፣ ንትሃገል ለታሪክና። ናሽፍ ያለ አዝማዮም፣ ሹሃዳ ለሰውረትና። የሀው ከፈ መትካፋል። ናቅብሎ ምድርና፣ ናቅብሎ ገቢልና፣ ናቅብሎ ምድርና፣ ናቅብሎ ገቢልና። አቤና፣ አቤና፣ ኢነስተስልም አቤና። አቤና፣ አቤና፣ ኢነስተስልም አቤና። በዲር መትወዛና ከሰውረት ወዴና፣ በዲር መትጀለብና ከሰውረት ወዴና። ጀላብ ፍትሕ፣ ጀላብ ሰላም፣ ጀላብ ፍትሕ፣ ጀላብ ሰላም፣ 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 ክርስትያን ወእስላም፣ ሰላም፣ ሰላም፣ ክርስትያን ወእስላም። ሰላም ኢነአቤ ዐዳለት ወዐማር፣ አንድነት ኢንሐዜ ኢንሐዝዮ ደማር፣ ለናቅስ ልደመር ሕናቱ ሰበዳር፣ ሐቴ ተዘዐትና ኬፎ ሎመትፈንታር፣ ኬፎ ሎመትፈንታር፣ ሐቴ ተዘዐትና ኬፎ ሎመትፈንታር፣ ኬፎ ሎመትፈንታር። ሰአል፣ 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 ሕናቱ ሰውረት ወዴና፣ ውላታ እግለት ፈዴና። ሕናቱ ሰውረት ወዴና፣ ውላታ እግለት ፈዴና። ሰአል፣ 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 ሕናቱ ሰውረት ወዴና፣ ውላታ እግለት ፈዴና። ሕናቱ ሰውረት ወዴና፣ ውላታ እግለት ፈዴና። ቦራነት እዴና አባይነት ፍንጌነ፣ ቦራነት እዴና አባይነት ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። ቦራነት እዴና አባይነት ፍንጌነ፣ ቦራነት እዴና አባይነት ፍንጌነ፣ ህሌና ዲመ ህሌና፣ ህሌና ዲመ ህሌና ፋጥናም ህሌና፣ ህሌና፣ ዲመ ህሌና፣ ህሌና፣ ዲመ ህሌና ፋጥናም ህሌና። ኬረን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል መን ቱ? እትሊ ናይ ዮም በርናምጅ መስኡል መን ቱ፣ መጅዘረት ዐዲ ሐንሴ ወግድላ ሸዐብ ቆሓይን ድድ ጀብሀት ወሸዐብየት እት ሐንቴ ለትብል አርእስ፣ ደሳለ በረኸት ለአዳለየ መውዱዕ እግል ንቀድም እግልኩም ቱ፣ መታብዐትኩም እንስኤ። ቆሓይን፣ ድግብለታይ ጠረፍ ኤረትርያ፣ አቅሊም ሰራዬ ለልትረከብ ደዋይሕ ቱ። መረ ውቁል አካናት ለመልክ እት ገብእ፣ ብዘሕ ዐዶታት ከምክም። ሸዐብ ቆሓይን ለነብሩ አማክን፣ ካፈ እርድ ሐርስ ሰበት አለቡ፣ እት ከረ ጋድሞታት መርገባ ወዖበል እንዴ ትከረው ለሐርሶ ወተቦ። ሸዐብ ቆሓይን፣ ለዲብ ምግብ ቆሓይን ለህሌት መዲነት ማይ ምኔ ክም ዓሲመቱ ልርእያ። እሳምን እት ክል ሰንበት ንኢሽ ዐመል ዐዳገ ሰበት ተ፣ ዲበ እንዴ ልትዛቤ ወለዘቤ መናበረቱ ሳይር። እት ዘበን ሸዕብየት፣ እብ ሰበት ሸዐብ ቆሓይን ስድ ለአለቡ ደዓያት ንሹር ቱ። ሐቆላመ ሕርየት ለልትበሀል፣ ለሐቆ ሰነት 1971 ለመጽአ ተቅይር፣ ለአትካፍኦ ሸክሉ ቀየራት ዲኢኮን፣ ክሉ ረአሱ ይአትካረመ። እግል መሰል፣ አዜ ምን ሕክም ሸዕብየት እንዴ ሀርባት ኦስትራልያ ነብር ለሀላ ሚክኤል አዶናይ ለከትበዩ መሳኹቲ ማይ ምኔ ለልብል ክታብ ጅዙእ ናይላ ድድ ሸዐብ እሊ ደዋዬሕ ለገብአ አትካፍኦት ቱ። ምና ገብእ ለዐላ ደዓያት ለትበገሰ ቃቲ ፈሀም ህዬ፣ ቆሓይን ለትብህል ክልመት ዶል እንሰምዕ ሌጠ፣ እግል ሸልገት ሽንራይ እንዴ ቤላ፣ ስላሕ አባይ ለረፍዐ ወእግል ሸዐቡ ደም ለአስተ ሸዐብ አስክ ልትኸየል እግልና ተውዕየት ሀበውና። እሊ እቡ ክራህያት እሊ ላኪን፣ እም አማን ምን ሚ ለትበገሳቱ? እሊ ለዲብ ቀበት ደገጊቱ ወረይም እንዴ ሼበ ለልሐርስ ወለራዔ፣ ደገጊቱ ሌጠ እንዴ ኢገብእ ከደኑመ፣ እም መዐር ወሐሊብ ለልሰመ ሸዐብ ቆሓይን፣ እግል ሚቱ ስላሕ አባይ እንዴ ረፍዐ፣ ሸልገት ሽንራይ እግል ልትጸበል ለትቀሰበ? እም አማን ህዬ፣ እለ አመል ጸላም ሸዐብ ቆሓይን ወዐላ እተ? እትሊ ናይ ዮም በርናምጅ መስኡል መን ቱ፣ እት ቆሓይን እት ረአስ ሐቴ ዐድ ሐንሴ ለትትበሀል እብ ሙናድሊን ጀብሀት ለገብአ ጀራይም ወዘማቴ እግል ንርኤ ቱ። እሊ ለጀረ ጀራይም ቀትል ሌጠ እንዴ ኢገብእ፣ እብሊ ጀራይም እሊ እንዴ ሐርቀ ሸዐብ ቆሓይን፣ ድድ ጀብሀት ወሸዐብየት እንዴ ቀንጸ፣ ንዳሉ ክም አተላላመ እግል ንታይን ቱ። መታብዐት በኪተት። ሰንበት ንኢሽ፣ 20 ኖቨምበር ሰነት 1965 ምን ባርካ ለትበገሰት ወእርድ ቆሓይን ለፈግረት ውሕደት ጀብሀት ተሕሪር ኤረትርያ፣ እት ዐዲ ሐንሴ ለልትበሀል ዐድ በጽሐት። ሸዐብ ለድጌ እንዴ ጀምዐት ህዬ፣ ምስሉ እግል ትናቅሽ አንበተት። እት ምግብ፣ ሙሰሊኒ ናይለ ዐድ ለዐለ ባሻይ በርሄ ስላምሰ ለልትበሀል ዐቢ ለዐድ፣ ምነ ጅሙዕ ለዐለ ሸዐብ ብጣሩ እንዴ ገብአ፣ እንዴ ቤለ፣ ሕልቁመ ሐሳ-ሐሳ። ዘኔት አፍግር መንባነ ሓይስነ ወስዩስነ ቤለ ለሸዐብ፣ ክመ እሙር እብ ቀዋኒን ቤት አብ። ህግየ ናይለ ወዐድ ለአሳሜ ወለአደፋርስ ለዐለ መስኡል ጀብሀት እንዴ አትካረመ ሙሶሊኒ ህግያሁ አንበተ። ስምዐው ላጄ፣ እንቱም ምን እንቱም ወእግልሚ ሰበብ ዲብ እለ ዐድነ መጽአኩም? ዳልያምኩም ይህሌነ። ሕነ እትለ ዐድነ ለንትመቃረሕ እቡ ቃኑን ወንዛም ብነ። እለ እስሉብ ምጽአትኩም ላኪን ቃኑን ለለሐሽም ኢኮን እት ልብል መክሐደ ከረ እሉ። ለጄሽ ጀብሀት ተሕሪር እንዴ መርሐ፣ ምስለ ዐድ ለህድግ ለዐለ፣ ለዲብ በርከ ለዐለ መስኡል አወለይት መንጠቀት መሕሙድ ዲናይ ክምቱ ልትሀደግ። ሕነ ጀብሀት ተሕሪር ኤረትርያ ንትበሀል። ሸዐብ ወእርድ ኤረትርያ እግል ነሐርር ፋግራም ህሌነ። ንዳልና እግልኩም እግል ነሐርር ቱ እናዱልል ህሌነ ቤለዮም። ሸዐብ ዐዲ ሐንሴ ለህግየ መትፈራግ እግሉ አቤት። ኩሉ ሸዐብለ ድጌ ለጀብሀት ተሕሪር ኤረትርያ ለትብል ዘዐት እግል ሰልፍ ዶል ሰምዐያ። እግልነ እግል ተሐርሮ፣ ምንሚ እግል ተሐርሩነ ማጽአም ህሌኩም? እት ዐድነ እብ ሰላም ወመስኩበት እነብር ህሌነ ማሚ? ስላሕ ወእሳት ለለትሐዜነ ሸዐብ ይሕነ። ጋሸ ሰበት እንቱም፣ እግል ንትሐደረኩም ዋጅብና ቱ። ዮም ዲብ እለ ዐድነ እብ ሰላም ወዐሎ ወትመየው፣ ወፈጅር እንዴ አፍጠርኩም አስቡሕ በለ መጸኩም ምነ ገበይ ጸዕደ ትትሌኩም ቤለዮም ሓይስ ለዐድ። ለጃምዖም ለዐለ መስኡል ህዬ ክእነ እት ልብል ሰኣላት ቀደማቶም። እትሊ ደዋሒነ አባይ ሀላ ትብሎ ህሌኩም? ቀደም ክልኤ ሳምን ላኪን፣ እትሊ ደዋዬሕ ተባድል ስላሕ ጋብእ ቱ፣ ማሚ? ክም ቤለዮም፣ ጅሙዕ ለዐለ ሸዐብ ዐዲ ሐንሴ፣ ዐቴድ ዋላባ ሸካሸከ። እት ምግብ ላኪን ዎሮት ምነ ዐባይለ ዐድ እንዴ ቀንጸ፣ ሰኒ ህሌከ አማንካ ቱ። እት ፍንጌ ዴሽ ሕኩመት ወሙሰልሒን ምን አየ መጸው ይእንደሌ፣ እትለ በራቂት ተባድል ስላሕ ጋብእ ዐለ። ሐቆ እሊ፣ ለመሰልሒን ዎሮት ክም ቀተለ ምኖም፣ እንዴ ሐድገዉ እስክ ከደን ሀርበው። እሊ ከበር እሊ ለሰምዐናሁ ቱ፣ እብ ዕንታትነ ላኪን፣ ሐበት እለ ርኤነ አለቡ እንዴ ቤለ፣ እት ምግሳዩ አቅበለ። እሊ ወቅት እሊቱ ቅዋት ጀብሀት እት ዐዲ ሐንሴ እግል ልምጽኦ ለጀብረቶም መሰአለት ለተአመረት። እለ ሐርብ በራቂት እንዴ ትበሀላ ልትሀደግ ለሀላ፣ ፍንጌ አሻብር አብርሃ ለልትበሀል ዋድላ ደዋዬሕ ለትትመራሕ ቅወት ፖሊስ መልክ ሀይለስላሴ ወጀብሀት ለገብአት መዕረከት ዐለት። እተ መዕረከት ለጀርሐ ጅንዲ ጀብሀት ደዋዬሕ ዐዲ ሐንሴ ዶል በጽሐው ሞታ። ቅወት ጀብሀት ህዬ ሳክት እብ ተህውር ኢኮን እት ዐዲ ሐንሴ ለመጸው። መርባት ከሊፈ ለልትበህል መልህዮም እግል ልትፈደው ማጽአም ዐለው። ሸዐብ ዐዲ ሐንሴ ላኪን፣ እተ ገብአ ሐርብ ልግባእ ወሞት ናይ ከሊፈ ልትበህል ለሀለ ነፈር ጀብሀት ኩሉ ረእሱ ሹሩካም ይዐለው። ለለአሙረ ህሌት ምን ገብእ፣ ክመ ቤለወ ለከበር እብ ቤለው ሌጠ ሳምዓመ ዐለው። አሸብር አብርሃ ቅወት ፖሊስ ዐባይ እንዴ መርሐ፣ እግል ጀብሀት ምነ ደዋዬሕ ጣርዘ ለዐላቱ። ሐረ ጀብሀት እግል አሸብር አብርሃ እት ደዋዬሕ መዲነት መንደፈራ እብ ፊዳኢ ቀትለቱ። አሸብር አብርሃ ምን መዋሊድ ዐራዘ ምንማቱ፣ እብ እሙ ላኪን ምን ዐዲ ሐንሴ ቱ። ጀብሀት አምበለ ከሊፈ እት ደዋዬሕ ዐዲ ሐንሴ አስተሽሀደ ትብል እት ኢኮን፣ አሸብር አብርሃ እብ እሙ ምን እሊ ዐድ እሊ ልትወለድ ተአምር ዐለት ሚ ኢኮን፣ አስክ አዜ እምርት አለቡ። ፈጅራተ ሰንበት ዐባይ ዮም 21 ኖቨምበር 1965 ላኪን፣ ክመ ቀደመ ለሐልፋ ለዐለየ ሰነብት፣ ሰንበት ሰላም ወመስኩበት ይዐለት። እብ ስጋደት አቡነ ዮናስ ለፈግረው 130 ለገብኦ ቅዋት ጀብሀት እግለ ዐድ እት ከርዶን አተወ። ጀብሀት እግለ ዐድ እንደ ከርደነት፣ መርባት ከሊፈ እግል ልትፈደው፣ 36 ምን ሸዐብ እብርየ ደገድግ ወዴቶም ወቃተለቶም። ድጌ እብ ተማም እሳት ቀርሐትቱ። እት ቀደመ ለጋልበ ንዋይ ዘምተቱ ከጌሰት እቡ። እምበል እሊመ፣ በዐል ገጽ ናይለ ዐድ ባሻይ በርሄ ሰላምሳ ለልትረከብ እቶም፣ ስስ መዋጥን አስክ ማይ ገርዞ ለልትበህል ደዋዬሕ ትከረው ቦም። ጸጋይ ለልትበህል ወድ ሙሰሊኒ ባሻይ በርሄ ለልትረከብ እቶም፣ እት ማይ ጎርዞ እንደ ቀትለዎም ጌሰው። ግናዘት ባሻይ በርሄ ላኪን፣ ምስል ለሐምስ ግናዘት ኢትረከበት። ሐቆ ከም አምዔላት ላኪን ሙሰሊኒ ባሻይ በርሄ ረእሱ ቅሩጭ እት እንቱ፣ ሰብ ንዋይ ረክበው። እት ዐዲ ሐንሴ ክእነ ለትመስል ለተአሽዐልል ጀሪመት ሳድፍ እት ህሌት፣ ሑሁ እግል ሙሰሊኒ ባሻይ በርሄ ላቱ ሻምበል አሰፋ ስላምሳ ለልትረከብ እቶም ውላድ ለድጌ እት አዳይቦ ለልትበህል ባካት እግል ልሕረሶ ጋይሳም ዐለው። ዐዶም ክም አቅበለው ህዬ፣ እለ ብቆት ጃርየት ጸንሐቶም። ሐቆ እላቱ ህዬ ሻምበል አሰፋ ሰላምሳ እተ ዶሉ አስመረ እንደ ጌሳ፣ ምን እሎም ሽፍተ ጀብሀት ነፍሶም ለለዐቅቦ እቡ ስላሕ እግል ልትሀየብ እት ሕኩመት አቶብየ ረስሚ ጠለብ ለቀደመ። እት አስመረ ለዐለው ወካይል መሊክ ሀይለስላሴ እግል እሊ ጠለብ እሊ እብ ፈርሐት ከበተዉ። ቀደም እሊመ ጠለብ እሊ፣ ደግያት ተስፈሀኒስ በርሄ ለልትበህል ነፈር ሕኩመት፣ ሸዐብ ሰለስ ለአቃሊም ከበሳ በህለት፣ ሰራዬ፣ አኮሎግዛይ ወሐማሴን ምን ጀብሀት ለትትበህል ቅወት ምስልሚን ነፍሶም እግል ለአቀቦ እጅትማዕ ዋዲ ዐለ። ጠለብ ክምሰል መጽአ ህዬ እብ ሸፋግ፣ 2000 ቅጥዐት ስላሕ፣ እግል ሻምበል አሰፋ ሰላምሳ ወውላድ ዐዱ ነፍሶም ወድዋሮም እግል ለአቃቦ ተህየበው። እተ መጅዘረት ክልኦት ሐዉ፣ አርበዕ ውላድ ሕቱ ወኦሮት ወድ ሑሁ ለትቀተለው ሻምበል አሰፋ ሰላምሳ፣ ምን አስመረ ክም አቅበላ እግል ኩሉ ሸዐብ ቆሓይን እጅትማዕ ወዳ። እት ዐድና ዐዶታት ገንዛይ፣ ደማስ ወደቂ አትገሜ ማልጋ፣ ቀደም እለ አርእያሙ ወሳምዓሙ ለኢነአምር ደም ክዑይ ሀላ። እሊ ደም እሊ እንዴ ኢሳክባ ስካብ ይሀላ ቤለዮም። ሸዐብ ቆሓይን እለ ሊከ ናይ ሸምበል አሰፋ ረስሚ ትከበተየ ወዲብ ጀብሀት ሐርብ ዐለነ። ሐቆ እላቱ ግድም ሻምበል አሰፋ ወውላድ ዐዱ፣ ለእብ ጀብሀት ለትከዐ ደም ሐዎም እግል ልትፈደው ከደን ሰክነው። ጀብሀት አስክ ቆሓይን ተወዝ እግል ኢቲበል እት አቅቢት ፈረረው። እብ ፍርስነቶም ለተዐጀበየ አዋልድ ዐዶም እግል ሕላያሆም አንበተየ። ሸዐብ ዓመተን እብ ፍርስነቶም ሰኒ ትረይሐ። ሰይፍ ወገለብ እንደ ገብአው፣ ምን ሸዐብ እግል ልዳፍዖ እብ ቅድረቶም ሰኒ ሐመደዎም። ጀብሀት እብ መዓወነት ወያኔ ወሸዕብያ፣ አስክ ምን አርድ ኤረትርያ እንደ ጠየመት ፈግር፣ እግል ሸዐብ ሕጌ ገብአው እሉ። ጀብሀት ክምሰል ፈግረት፣ ስልሖም ምንመ ኢከረው ሸበህ ላኪን፣ እት ሐያቶም ጠቢዕየት እንደ አቅበለው፣ መናበረቶም እግል ልሳይሮ አንበተው። ሐቆ እሊ ምናድሊን ሸዕብየትመ እት ቆሓይን እግል ልምጽኦ አንበተው። እግል ሸዐብ ቆሓይን እጅትምዓት እንደ ወደው፣ ሕነ ክም ጀብሀት ይሕነ፣ ሸዐብ ኢነዐዝብ ወድብ ሸዐብ ይሕነ። ምን እስትዕማር እግል ነሐርረኩም ለፈገርነ ውላድኩም ሕነ እንደ ቤለው፣ እግል ለአትአሙኖም ጀረበው። ሸዐብ ቆሓይን ላኪን ቆሉ ኢበደላ። ሕነ እስትዕማር ለልትበህል ርእያም ይህሌነ። ጀብሀት ወሸዕብየትመ እንዴ እምቤ እግል ንፈናቴኩም ይንቀድር። ክልኩም እም ወወለት ተ እንቱም። ሰበት እሊ፣ እብ ሕሽመትኩም አርድነ ሕደጎ እግልነ ቤለዎም። ሸዕብየት አርድነ ሕደጎ እግልነ ሐቆ ትበው፣ ደሐን አርድኩም ነሐድግ እግልኩም እንዴ ትቤ፣ ምን ረወሪት ቆሓይን ከሬት። ምን አርድ ቆሓይን እንዴ ትከሬት ላኪን እግል ትእዘም ኢቀድረት። እብ ተሐት ተሐት ወእብ ሕብኤ ሻምበል አሰፋ ወምስሉ ለዐለው ሙሰልሒን እግል ተሃጅም አንበተት። አትኒን ባካት ሳዐት 4 ናይ ዮም 8 ኖቨምበር ሰነት 1982 ቱ። ሸምበል አሰፋ ሰላምሳ ወመልሂቱ አርስ ሰላም ሀለ እንዴ ቤለው፣ እስጋደት ጓ ማይ ምኔ ለልትበህል ደዋዬሕ ዐዶም እንዴ ሰክቦ፣ ፈጅአት አርድ ወሰማ ለለተሀንቀልቅል ዘብጥ ሰምዐው። እትጃህ ናይለ ዘብጥ እንዴ ፈረገው እግል ልፍገሮ ምን ሐዘው፣ ክርዱናም ሰበት ዐለው እግል ልፍገሮ ኢቀድረው ወመብዝሖም ቃተለው። ለክም በዐል ደሐን አርድኩም ነሐድግ እግልኩም እንዴ ቴለት ለጌሰት ምኖም ሸዕብየት ተ እንዴ ከርደነቶም ለደመረቶም። እትሊ ከርዶን ሸዕብየት ኩሎም ስላሕ ራፍዓም ለዐለው ውላድ ቆሓይን ልትቀተሎ እት ህለው፣ ዎሮት እዜት አሜሪካ ለነብር አግሀዛይ ለልትበሀል አብ ህቱ ሌጠ እንዴ ማልጫ ፋግራ። ለእንዴ ላክፈት አርድ ኢከሬ ለልትበሀል ሻምበል አሰፋ ስላምሳ፣ እትለ መዕረከትለ እግሩ ትጀረሐት ወወድቀ። ቀደም እላመ ዝባጥለ እት እግሩ ጅሩሕ ቱ። ዘብጥ ስላሕ ለሰምዐ ሸዐብ ቆሓይን እግል ራድኢት መጽአ። ዴሽ ኢትዮጵያመ እንዴ ረድአ መጽአ ወዲብለ መዕረከት እለ ሻረከ። እትለ መዕረከት እለ ሐርብ ሰኒ ሸዲድ ጋብእ ቱ። ለሸዐቡ ምን ጀብሀት ወሸዕብየት እግል ልዳፌዕ ለትበገሰ ሻምበል አሰፋ ስላምሳ እትለ መዕረከት እለ ትቀተለ። እት ባካት መስቀጥ ረእሱ ለልትረከብ ደብረ አቡነ ዮናስ ዲቡ ህዬ ሸዐብ እብ ሕሽመት ቀብረዩ። ምን ሸዕብየት 59 ሞይቶ እት ህለው፣ 18 ጃርሐው። ሐቆ እለ ሸዕብየት እግል እሊ ባካት እሊ ሰክበት እሉ። ከረ ካሕሳይ ገብረሂወት ወአብርሀለይ ክፍሌ ለልትበህሎ ውላድለ መንጠቀት እንዴ ጸብጠት፣ ሸዐብ እንዴ ካፈለት እስክ አዜ ሐን እዳራታ ዋድየቱ ህሌት። ሸዕብየት እብ ለትፈናተ ዋይዲባት እት ቀበቱ አትየት ምንመ ህሌት፣ ሸዐብ ቆሓይን ላኪን፣ ጀብሀት ወሸዕብየት ምን ወላታተን ክለን ሸዐብ ሙሳልም ቀትለ ለልብል ፈሀሙ አስክ አዜ ኢትበደለ። ሓይሳም መተንስየት በርናምጅ መስኡል ምንቱ። መጅዘረት ዐዲ ሐንሴ ወገድለ ሸዐብ ቆሓይን ድድ ጀብሀት ወሸዕብየት እት ሐንቴ ለትብል አርእስ ተሳለ በረኸት ለአዳለዩ መውዱዕ ዲብ እላ ታምም ሀላ። ሰላም ሓንሳብ ምስ ኮነ ንጉሱ፣ ዝሓተቶ ፍትሒ መዓስ ተመሊሱ? በቃ፣ በቃ ኮይንዎ ተባሒቱ ብጸላም፣ መሰል ብርሃን ተነፊጉ ዘልኣለም። ሰላም ሓንሳብ ምስ ኮነ ንጉሱ፣ ዝሓተቶ ፍትሒ መዓስ ተመሊሱ? በቃ፣ በቃ ኮይንዎ ተባሒቱ ብጸላም፣ መሰል ብርሃን ተነፊጉ ዘልኣለም። ብሕብሪ ማዕሬና ከማና ጸለምቲ ሰብ ተጎዲኡ ትዝክሩ ዶ ሓደ ወቕቲ? ሓደ ክንዲ ሚልዮን ግዲ ሓሲቦሞ ማዕከናት ዜና ዓለም ብወርቁ ክበሓት ገይሮሞ። ህዝብና ግን ተወጺዑ ባእሲሱ በኺኑ፣ ሓደ ክንዲ ሚልዮን ንትረፍ፣ ሓደ ክንዲ ሓደ ዝሕለቐሉ ስኢኑ። ጸዕዳነ ባሕሪ ቅልውላው፣ ኣየወ ሽዑ ጃልባ ክትናዕ፣ በሰላ ሊብያ መዓስከካ ሓውይ፣ ዝገደደ ንዘክር ናይ ሲናይ። ደው ንበል ንመሰልና፣ ንልዓል ንመሰልና፣ መጠን ዓለም ክትፈልጠልና፣ ንዛረብ ጸገምና ዓው ኢልና፣ ሎሚ እንተ ዘይሓቲትና፣ ጽባሕ ንግሆ ገዛእ ታሪኽና ንሓትት ኢና። ሎሚ እንተ ዘይሓቲትና፣ ጽባሕ ንግሆ ገዛእ ታሪኽና ንሓትት ኢና። ጸላም ሓንሳብ ምስ ኮነ ንጉሱ ዝሓተቶ ፍትሒ መዓስ ተመሊሱ? በቃ፣ በቃ ኮይንዎ ተባሒቱ ብጸላም መሰል ብርሃን ተነፊጉ ዘልኣለም። ጸላም ሓንሳብ ምስ ኮነ ንጉሱ ዝሓተቶ ፍትሒ መዓስ ተመሊሱ? በቃ፣ በቃ ኮይንዎ ተባሒቱ ብጸላም መሰል ብርሃን ተነፊጉ ዘልኣለም። ብሕብሪ ማዕሬና ከማና ጸለምቲ ሰብ ተጎዲኡ ትዝክሩ ዶ ሓደ ወቕቲ? ሓደ ክንዲ ሚልዮን ግዲ ሓሲቦሞ ማዕከናት ዜና ዓለም ብወርኡ ክበሓስ ገይሮሞ። ህዝብና ግን ተወጺዑ ባእሲሱ በኺኑ። ሓደ ክንዲ ሚልዮን ንትረፍ፣ ሓደ ክንዲ ሓደ ዝሕለቐሉ ስኢኑ። ኣብ ዓድና ኣስኢሙና ምድረ ጓና ኣይቀደውና ከም ሽም ዘይብሉ ንህቢ ፋሕ ኢልና ፈቐድኡ ንዝንቢ ኣለና። ኣብ መሬትና ብስውር ሃሊኽና ብስደት ሰሃራ ዓና ጸነትና። ሓውና ፍረድ ንናይ በደው ካራ ገለን ሰጊርና ዓለምና ምቂራ። ግን ትርሳዕ ድያ ናይ ባሕሪ ቅልውላው? ኣየወ ሽዑ ጃልባ ክትናዕ በሰላ ሊብያ መዓስከካ ሓውይ ዝገደደ ንዘክር ናይ ሲናይ። ደው ንበል ንመሰልና፣ ንልዓል ንመሰልና፣ መጠን ዓለም ክትፈልጠልና፣ ንዛረብ ጸገምና ዓው ኢልና፣ ሎሚ እንተ ዘይሓቲትና፣ ጽባሕ ንግሆ ገዛእ ታሪኽና ንሓትት ኢና። ሎሚ እንተ ዘይሓቲትና፣ ጽባሕ ንግሆ ገዛእ ታሪኽና ንሓትት ኢና። ሎሚ እንተ ዘይሓቲትና፣ ጽባሕ ንግሆ ገዛእ ታሪኽና ንሓትት ኢና። ሎሚ እንተ ዘይሓቲትና፣ ጽባሕ ንግሆ ገዛእ ታሪኽና ንሓትት ኢና። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እትለን ለሐልፈያ ሰለስ ሰነት ምን ሐድ 200 እግል ልድረሶ እስክ ቻይና ለጌሰው ኤረትርይን ሰር ናዮም እት ብዕድ ድወል ልጁእ ክም ጠልበው ዔማታት አክባር ኢሪና ሐበረው። እሎም ምን ውዛረት ተዕሊም፣ ውዛረት ኻርጅየት፣ ውዛረት ዐማር ወጠን ወመክተብ ጀብህት ሸዕብየት እግል ድሞቅራጥየት ወዐዳለት እብ ዶል-ዶሉ እስክ ሲን እግል ልድረሶ ለጌሰው፣ ሰሮም ምህሮሆም ክም አትመመው፣ እት ብዕድ ድወል እግል ሊጊሶ በክት ለረክበው እት ገብኦ፣ ሰሮም ህዬ እስክ ኤረትርያ እንዴ ሳፍሮ፣ እት ገበይ ትራንዚት እንዴ ተርፈው እስክ ብዕድ ድወል ለሳፈረው ክምቶም ተአመረ። እብ ፍንቲት፣ እብ ክጡጥ ጀው ምስር እግል ትራንዚት ለአትከረው ብዝሓም ምኖም፣ እስክ ኡጋንዳ ክም ሀርበው ልትሀደግ ሀላ። እብ ዶል-ዶሉ፣ እት ለትፈናተየ ድወል አውሮበ ወአሜሪካ እግል መድረሰት ለልትለአኮ ኤረትርዪን፣ እግል ልልጅኦ ተርፎ ክም ዐለው፣ ወሸዕብየት ህዬ፣ እሊ በክት ተዕሊም እሊ ምን ድወል አውሮበ ወአሜሪካ እንዴ በደለቱ፣ እስክ ከረ ሲን ወእማራት እግል ትንደእ ሌጠ ክም ቀረረት ልትአመር። ንዛም ሸዕብየት፣ እብ ሰበብ ጭዉይ ሕክሙ፣ ብዝሓም ውዘራእ፣ ዲፕሎማሲይን፣ ሰሕፊይን፣ ፈናኔን፣ መስኡሊን ለትፈናተየ መአሰሳት፣ ርያድይን፣ ለትፈናተው ሰብ መቅደረት ወዴሽ እብ ብዝሐ ክምሰል ለሀርም ምኑ ልትአመር። መደት ገፋፊቶ ረአይነ ልንሲ ደረግሩ። ሰሙይ እብል ደወይንኩን ኢነሻከት ሐምረግ ስሙ። ዳገንዶና ኩሒልድ ኢነማረር ላረትሩ እምን ኩልድ ደለ ኩታሚ ተውፈረትሩ። መኸርትነ እንቀጭልም ክሺርነ ኻነ በሓር። ኩጨርኩ አክርደን ኳንቶ መላሸሸር። መኸርትነ እንቀጭልም ክሺርነ ኻነ በሓር። ኩጨርኩ አክርደን ኳንቶ መላሸሸር። ኢነ ዕልድዋንትኑ መርሕየኩም ሽዊታ። ኢነ አበር ሰሙይ ኢለመና መዊታ። ዐንበትያ ኩባፈስ መሽው ኢለኩማሊ። ዐገብ የኽማ አብረኹን ኩደንጎ በሽቃዚ። አብሲ ብድዎ መደት ኩዲ ሻኽለ ጉንጂነ። ይነቱር ወራር እንቶና ጣሖ ገንጂ እዲነ። ዕንጉል ሌረት ስቢሪ አኽኖ ኮለል ዲነ። ረሕመት መኸል ትናኽር ይነስም ኸገንጂነ። ሓያም ጨረዕ አኽለ ቋንኹን ከይነወክር። ይነተምሌት ነበኺት ካረም ኢስሩኽ ነበክት። ፍግም ስሪኽ ኩዓንቀይ ልጓም አኽሮ ነከክት። ዕሊ ንርቱ ስረላት ቁምባት ስረብ ንርፈንክት። መደት ገፋፊቶ ረአይነ ልንሲ ደረግሩ። ሰሙይ አብል ደወይንኩን ኢነሻከት ሐምረግ ስሙ። ዳገንዶና ኩሒልድ ኢነማረር ላረትሩ እምን ኩልድ ደለ ኩታሚ ተውፈረትሩ። መደት ገፋፊቶ ረአይነ ልንሲ ደረግሩ። ሰሙይ አብል ደወይንኩን ኢነሻከት ሐምረግ ስሙ። ዳገንዶና ኩሒልድ ኢነማረር ላረትሩ እምን ኩልድ ደለ ኩታሚ ተውፈረትሩ። ሸሸር። ማኸርትና እንኸጭልም ክሺርንኻ ነባሓ። ኩጨር ኩኣክርድን ኳንቶ ማላ ሸሸር። ኢና ዕልድዋንትኑ መርሕየኩም ሽታ። ኢና ኣበር ሰሙይ ኢለመና መዊታ። ዓንጎትያ ኩባኽረስ መሸው ኢለኩም ኣዲ። ዓገብ ዲኹም ኣብርኹን ኩደንጎ በሽኻዲ። ዓያ ክርነ ማልስታኽ ኣኽኑ ከደን ሰለብኑ። እንቲ ይነቃይ ረኽር ይንኻ ኩልት ሀልከብኑ። ኢና ዕምር በሲላ ርሂት እንገሰር በብኑ። ሽብልት ካትሩኽ ገኒትል ሩም ብረው ጀርበብኑ። ይንን እብን ትነሊ ጎድብል ብንሳን ሰዓት። ኮድና እንገት ንኹን ጨልመቶና ዓድሓ። ፈደን ከብደው ጀኸሪ ዳድኑ ኣሻም ፈለኸ። ኒወረቢል ቃበብሳኽ ከደን ፍቱኽ ኣራኸ። ባሕር ዳኹ ቂስቱንሲ ዓሰ መንደር ተቁማ፣ ኒአለግኒ ረኽት ኮደ ወረር ሰቁማ፣ አጀብ ክገብኒ መደ፣ ኒመስከብል ካፍማ። ክሰሙይ ልብ መዊትና፣ ወረኒ ኢልጋልጽና፣ ኒልጅበ ሞአንተ፣ ክመስከብ ልትጋይትና፣ ኩናይ ተከውሰን ከድር፣ ዲና ይልዋንትና። ባሕር ዳኹ ቂስቱንሲ ዓሰ መንደር ተቁማ፣ ኒአለግን ይረኽት ኮደ ወረር ሰቁማ፣ አጀክ ጋፍኒ መደ፣ ኒመስከብል ካኹማ። ክሰሙይ ልብ መዊትና፣ ክወረኒ ጋልጽና፣ ኒልጅበ ሞአንተ፣ ክመስከብ ልትጋይትና፣ ኩናይ ተከውሰን ከግን፣ ዲና ይልዋንትና። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።